ܫܘ ܡܨܘܬܚ ܒܣܦܝܟܐ. ܐܘܐ ܠܐܟܐ ܐܢܐ ܠܫܢܐ ܕܣܦܢܝܐ ܐܡܪܝ ܠܗ piña. ܠܫܢܐ ܕEnglish ܝܠܗ pineapple. ܚܪܬܐ ܕܐܙܠܚ ܒܠܫܢܐ ܕܓܪܝܓܝܐ ܝܠܗ ܐܢܢܣ. ܒܠܫܢܐ ܕܥܪܒܝ ܝܠܗ ܐܢܢܣ. ܒܠܫܢܐ ܥܒܪܝܐ ܝܠܗ ܐܢܢܣ. ܒܠܫܢܐ ܕܣܘܪܬ، ܠܫܢܐ ܐܫܘܪܝܐ ܩܪܚ ܠܗ ܐܢܢܣ. ܐܝܢܐ ܗܪ ܒܗܝ ܥܕܢܐ ܐܝܬ ܠܗ ܚܕ ܫܡܐ ܐܚܪܢܐ ܒܠܫܢܐ ܕܣܘܪܬ، ܩܪܝ ܠܗ ܐܝܠܢܐ ܕܨܢܘܒܪ ܩܝܢܬܐ. ܐܝܠܢܐ ܕܨܢܘܒܪ ܩܝܢܬܐ. ܒEnglish ܕܐܬܝܐ green pine tree to represent pineapple in Assyrian has two names, ananas or green pine tree, referring to what we are seeing here. Blessed be, ܗܘܝܬ ܒܪܝܟܐ ܡܒܘܪܟܐ. ܘܬܐ ܝܘܡܐ ܕܐܡܪܚ ܡܕܒܫ ܘܬܚܠܚ ܠܘܟ.